ܦܚܠܬܐ ܪܒܝ، ܡܚܟܘܝܬܐ ܒܘܬ ܕܐܗܐ. ܦܚܠܬܐ ܝܠܗ ܐܚܪܬܐ، ܐܢܐ ܩܛܝܥܐ ܠܗ. ܒܘܬ ܕܐܗܐ ܒܪܬܐ ܕܝܠܗ ܒܥܒܕܐ PhD ܓܘ، ܡܐ ܐܡܪܚ، ܢܡܘܣܐ. ܐܡܪܚ ܠܐܚܪܬܐ، ܒܢܝܢܐ ܕܢܡܘܣܐ ܕܒܝܬ ܨܘܒܐ ܕܢܨܝܒܝܢ. ܒܪܚ ܕܒܫܒܐ ܥܪܒܝܐ، ܐܚܢܝ ܗܘܠܗ ܐܬܝܐ ܪܘܫܡܐ، ܐܝܬܠܢ ܣܗܕܘܬܐ ܕܕܐܟܝ ܝܗܘܐ ܒܢܝܐ ܟܠ ܚܝ̈ܐ ܕܕܘܪܫܐ ܕܒܝܬ ܨܘܒܐ ܕܢܨܝܒܝܢ. ܐܝܬܠܢ ܒܪܬܐ ܕܣܦܢܝܬܐ ܕܝܠܗ ܐܝܐ ܐܢܐ ܪܒܐ ܫܢ̈ܐ ܝܠܗ ܦܠܚܐ، ܩܡܝܐ ܡܬܪܓܡ ܠܗ، ܗܝ ܕܘܠܗ ܒܥܒܕܐ ܚܕ ܕܘܪܫܐ ܕܚܒܪ̈ܐ ܦܪ̈ܝܫܐ ܕܝܢ ܓܘ ܕܗܘ ܠܫܢܐ. ܘܐܢܐ ܡܫܟܚܬܐ ܕܡܒܘܥ̈ܐ ܥܠ ܕܗܘ ܡܢܕܝ، ܐܣܩܐ ܕܐܟܝ ܡܫܟܚ ܠܘܟܘܢ ܡܒܘܥ̈ܐ ܘܒܡܐ ܠܫܢܐ ܝܢܐ ܐܢܐ ܡܒܘܥ̈ܐ؟ ܩܡܝܐ ܒܠܫܢܐ ܕܝܢ. ܡܚܕܝ ܐܡܪܚ ܒܣܘܪܬ ܒܓܘܫܡܐ. ܕܐܢ ܒܢܐ ܡܢܕܝܢ̈ܐ، ܕܐܢ ܟܠ ܥܕܢܐ ܕܐܚܢܢ ܐܠܩܘܚ ܒܚܒܠܐ ܕܬܫܥܝܬܐ ܕܝܢ، ܩܡܝܐ ܟܐ ܒܐܙܠܚ ܝܡܪܘܚ ܠܥܝܢܐ، sources. ܐܙܠܚ ܠܪܫܡܐ ܕܒܠܫܢܐ ܕܝܢ ܟܬܝܒܐ. ܐܚܢܝ ܡܐ ܥܒܕ ܠܢ، ܫܩܠ ܠܢ ܪܫܡܐ ܕܗܘ ܙܒܢܐ، ܒܣ ܗܘ ܪܫܡܐ ܕܝܠܗ ܝܣܩ ܠܐ ܝܠܗ ܐܡܪܬ ܒܥܕܢܐ ܕܒܬܪ ܒܫܒܐ ܥܪܒܝܐ، ܒܕܐܗܐ ܪܫܬܐ، ܒܣ ܟܐ ܦܐܫ ܗܘܠܗ ܡܚܕܝ ܐܡܪܚ ܗܘܠܗ ܦܪܫܓܢܐ. ܦܪܫܓܢܐ ܡܚܕܝ copy. ܡܢܗ، ܐܕܝܐ ܝܣܩ ܠܕܪܐ ܕܬܡܢܝܐ. ܐܝܡܢ ܕܦܚܠܬܐ، ܐܝܡܢ ܕܐܬܘ ܪܘܫܡܐ، ܡܥܢܝܐ ܕܝܘܟܘܢ ܢܝܫܘܟܘܢ ܝܠܗ ܣܪܝܛܬܐ، manuscripts. Manuscripts، ܣܪܝܛܬܐ ܒܐܡܪܝܢ. ܣܪܝܛܬܐ، ܡܚܕܝ. ܒܣ ܐܚܢܝ ܐܡܪܚ ܪܘܫܡܐ. ܪܘܫܡܐ ܬܫܥܝܬܢܝܐ، ܪܘܫܡܐ ܕܠܫܢܝܐ. ܠܐ، ܐܢܐ ܒܥܝܢ ܦܪܡܢ ܗܘܐ ܩܐ ܓܢܝ، ܦܚܠܬ ܠܝ. ܐܘ، ܚܙܝ، ܕܐܢ ܚܪܝܬܐ ܝܠܗ ܠܩܬܐ ܒܝܗ. ܒܟܝ ܘܐܢܝ ܝܠܗ، ܡܚܙܐ ܠܝ، ܛܠܒ ܠܝ، ܩܪܐ ܠܝ، ܐܡܝܪܝ، ܒܟܐ ܠܝ، ܦܚܠܐ ܡܨܬ ܠܝ، ܝܡܐ ܕܡܟܝ. ܐܚܘ̈ܬܐ ܕܝܝ ܠܐ ܠܩܝ ܒܝܗ. ܐܢܐ ܚܒܪܝ ܪܘܝ ܠܗ ܓܢܝ. ܡܢܘܟ ܘܠܐ ܡܢܘܟ. ܗܪ ܒܘܬ ܚܕ ܡܢܕܝ ܬܥܡܕܝ. ܘܠܐ ܠܛܘܦܣܐ ܕܐܡܪܬ ܕܫܘܒܚܐ ܘܝܢ ܕܐܟܝ، ܠܐ. ܒܣ ܒܣܒܒ ܡܚܕܝ ܚܙܢ ܐܕܝܘܡ ܚܕ ܦܩܘܕܐ ܝܠܗ ܛܠܝ. ܐܠܗܐ ܘܠܕܐ ܢܥܡܐ ܛܠܝ ܠܐ ܒܝ ܥܒܪܝ ܒܕܘܪܫܐ. ܐܕܝܘܡ ܢܘ ܕܘܪܫܐ ܡܢܕܝ ܕܠܦ ܠܝ، ܠܐ ܡܠܦܢ ܩܡ ܒܦܪܝܫܘܬܐ ܠܐܢܫ̈ܐ ܕܝܝ، ܠܥܡܐ ܕܝܝ، ܠܝܠ ܒܢܝ̈ ܐܘܡܬܐ ܕܝܝ. ܠܝܟ ܡܐ ܒܠܙܡܐ ܛܠܝ. ܚܕ ܒܘܩܪܐ ܐܚܪܢܐ، ܟܡܐ ܡܠܦܢ̈ܐ ܘܡܠܦܢܝܬ̈ܐ ܝܬܘܢ ܓܘ ܕܐܗܐ ܚܩܠܐ ܕܠܫܢܐ ܕܝܢ، ܠܫܢܐ ܐܬܘܪܝܐ، ܢܒܝܐ ܥܬܝܩܐ ܝܢ ܕܪܝܐ؟ ܐܟ ܐܝܬܠܢ ܬܪܝ ܒܠ ܡܚܡܪܢ، ܐܝܬܠܢ ܠܫܢܐ ܥܒܪܝܐ ܘܠܫܢܐ ܐܪܡܝܐ ܕܚܢ ܐܡܪܝ Hebrew and Aramaic Studies. Okay. ܒܣ ܐܝܬ ܚܕܟܡܐ ܡܢܝܗܝ ܕܝܗܘܝ، ܒܣ ܐܢܐ ܩܡܝܐ ܝܘܢ ܗܡ ܥܒܪܝܬ ܘܗܡ ܠܫܢܐ ܐܪܡܝܐ. ܒܣ ܡܢ ܒܬܪ ܕܐܟܝ ܢܝܚܐ ܢܝܚܐ ܒܢܐ ܠܢ، ܘܡܚܕܝ ܕܡܪܬ ܚܕ ܒܬܐ ܝܠܗ، ܕܪܚܢܐܝܬ ܩܡ ܠܘܟ ܡܬܒ ܠܘܟ ܕܪܚܐ ܠܕܪܚܐ، ܟܐܦܐ ܠܟܐܦܐ، ܕܚܕ ܡܬܒ ܠܘܟ ܓܘܕܐ، ܘܒܓܐ ܒܢܐ ܠܘܟ ܓܪܐ، ܘܗܕܐ ܒܢܐ ܠܘܟ ܒܬܐ. ܩܡ ܬܐ ܫܬܐܣܬܐ ܒܢܐ ܠܘܟ ܓܘܕܐ. ܗܡ ܫܬܐܣܬܐ ܪܒܐ ܫܠܒܐ ܝܡܘܩ، ܦܢܝ ܥܒܝܕܢ ܝܡܘܩ، ܘܒܓܐ ܡܫܪܐ ܠܗ. ܐܕܝܐ ܐܝܬܠܢ ܐܚܪܬܐ ܚܡܫܐ ܡܠܦܢ̈ܐ ܕܠܫܢܐ ܥܒܪܝܐ. ܘܐܝܬܠܢ ܬܠܬܐ ܡܠܦܢ̈ܐ ܕܠܫܢܐ، ܬܠܬܐ ܘܦܠܓܐ. ܬܠܬܐ ܘܦܠܓܐ. ܣܒܒ ܐܝܬܠܝ ܚܕ ܝܠܐ ܪܒܐ ܛܒܐ ܕܐܚܪܬܐ ܕܝܕܥܢ ܠܫܢܐ ܥܬܝܩܐ. ܠܫܢܐ ܒܦܪܝܫܘܬܐ، ܠܫܢܐ ܝܘܢܝܐ، ܠܬܝܢܝܐ. ܝܕܥܢ ܠܫܢܐ ܕܝܢ ܐܬܘܪܝܐ ܥܬܝܩܐ ܕܨܨܐ. ܝܕܥܢ ܠܫܢܐ ܦܘܢܝܩܝܐ. ܐܕܝܘܡ ܐܚܪܬܐ ܡܫܪܐ ܠܗ، ܡܫܪܐ ܠܥܒܕܐ ܚܕ PhD، ܫܪܫܡܐ ܡܚܕܝ ܐܡܪܚ، ܕܙܒܢܐ ܩܕܡܝܐ ܕܦܘܢܝܩܝܐ ܘܗܡ ܕܠܫܢܐ ܐܪܡܝܐ. ܐܚܢܝ ܠܐ ܐܚܪܬܐ ܒܦܪܝܣ ܐܬܝ ܠܥܒܕܐ ܡܢܕܝܢ̈ܐ، ܠܐ ܒܒܪܣܠܘܢܐ، ܠܐ ܒܡܕܪܝܕ. ܐܚܪ ܣܠܡܢܟܐ ܕܡܕܝܢܬܐ ܙܥܘܪܬܐ. ܡܢ ܗܕܝ ܣܒܒ، ܒܣ ܠܡܐ ܟܐ ܒܢܐ ܡܢܘܟ ܒܘܩܪܐ، ܟܐ ܒܢܐ ܗܘܐ ܗܘܐ ܚܕ ܝܠܐ ܕܝܢ. ܡܐ ܕܐܠܗ. ܣܒܒ ܗܘ ܡܢܕܝ، ܐܝܦ ܚܕ ܢܘܟܪܝܐ ܐܬܐ ܘܟܐ ܒܥܐ ܝܠܦ ܘܒܓܐ ܡܠܦ. ܒܣ ܐܢ ܚܕ ܝܠܐ ܕܝܢ ܐܠܩ ܗܘܐ ܒܢܐ ܡܢ، ܒܦܪܝܫܘܬܐ ܒܠܫܢܢ، ܒܣܦܪܝܘܬܢ. ܝܕܥܬ ܐܚܢܝ ܐܝܬܠܢ ܚܕ، ܐܝܦ ܐܢܫܐ ܡܚܫܒ ܚܠܛܐ ܝܢ ܠܐ ܚܠܛܐ. ܒܣ ܐܝܦ ܗܘ ܡܚܫܒܐ ܗܡ ܚܕ ܓܙܐ. ܣܒܒ ܐܚܢܝ ܐܝ ܡܬܒܚ ܗܡ ܠܒܐ ܘܗܡ ܝܕܥܬܐ. ܗܘ ܡܢܕܝ ܠܢܘܟܪܝܐ ܠܝܒܐ ܥܒܕ ܛܠܘܟ. ܡܢ ܗܕܝ ܣܒܒ ܡܢ ܙܒܢܐ، ܚܙܘ ܩܪܚ ܕܐܘ ܩܪܬܐ ܐܡܪܬ ܟܡܐ ܐܬܘܪ̈ܝܬܐ ܐܟܐ ܒܕܪܣܐ. ܗܐ، ܐܢܐ ܗܘ ܒܘܩܪܐ ܝܠܗ ܓܘ ܕܐܗܐ ܡܬܚܐ ܕ21 ܫܢܬܐ. 21 ܫܢܬܐ. ܡܘܠܦܐ ܠܐܟܐ. ܟܡܐ ܐܬܘܪ̈ܝܐ ܝܢܐ ܐܬܝܐ ܠܐܟܐ ܘܩܪܝܐ ܠܗܘܢ ܡܪܐ ܡܛܝܐ ܠܕܪܓܐ ܕܡܠܦܢܘܬܐ ܝܢ PhD. ܦܚܐ. ܒܣ ܕܐ ܒܪܬܐ ܕܝܢ، ܓܘܠܝ ܕܢܚܘ، ܐܬܝܬܐ ܝܗܘܐ ܒܚܕ program ܕܐܡܪܝ ܠܗ Erasmus. Erasmus، ܫܡܥ ܠܗ ܐܚܢܝ، ܕܘܠܬܐ ܫܩܠܬܐ ܡܢ، ܝܠܘܦ̈ܐ، ܡܫܘܬܘܦܐ ܠܐ ܐܚܪܬܐ، ܒܝܬ ܨܘܒܐ ܡܫܘܬܦܝ ܒܡܚܕܕܐ ܡܦܫܛܝ. ܐܝܬ ܐܘܝܘܬܐ ܓܘ ܚܘܝܕܐ ܝܘܪܘܦܢܝܐ ܩܐ ܕܗܘ ܡܢܕܝ. ܝܘ ܒܢ، ܚܙܐ ܠܗ ܓܘܠܝ ܐܡܪܐ، ܘܠܐ ܚܒܘܠܐ، ܗܝ ܒܪܬܐ ܐܝܬ ܬܚܡ ܫܘܪܐ ܠܗ ܝܠܦܐ ܗܡ ܠܫܢܐ ܕܝܗ. ܘܡܝܡܝ ܐܬܪܐ ܐܬܝܐ ܗܘܐ ܠܗ، ܡܝܡܝ ܒܝܬ ܨܘܒܐ ܐܬܝܬܐ ܡܢ ܘܝܢ. ܡܢ ܘܝܢܐ. ܘܝܢܐ، ܐܝ. ܘܝܢܐ. ܘܬܡܐ ܡܘܕܝ ܝܠܗ ܒܩܪܝܐ ܓܘ ܘܝܢܐ؟ ܬܡܐ ܠܫܢܐ ܐܣܦܢܝܝܐ، ܠܐ. ܗܐ، ܩܪܝܐ ܝܠܗ ܠܫܢܐ ܐܣܦܢܝܝܐ. ܐܝ ܐܬܝܬܐ ܗܘܐ ܠܗ ܚܕ ܠܫܢܐ ܐܣܦܢܝܝܐ، ܚܙܐ ܠܗ ܕܐܝܬ ܗܘܐ ܠܫܢܐ ܕܝܢ. ܠܫܢܐ ܕܝܢ. ܘܦܪܝܫܘܬܐ ܚܙܐ ܠܗ ܕܐܚܪܬܐ ܐܝܬ ܚܕ ܕܡܠܦ ܠܗ، ܠܐ ܒܣ ܡܚܝܬܐ ܡܘܚܐ ܘܝܘܠܦܢܐ، ܠܐ ܡܢ ܠܒܐ. ܡܢ ܠܒܐ. ܡܢ ܗܕܝ ܣܒܒ، ܒܝܓܗ ܕܐܝ ܐܬܝܐ، ܐܝ ܕܒܕܪܐ، ܒܝܓܗ ܕܥܒܕܐ ܠܗ PhD ܘܐܚܢܝ ܡܢ ܬܡܪܝ. ܐܗܐ ܝܠܗ ܕܘܪܫܢ ܘܚܕ ܡܢ ܕܐܢܝ ܡܨܚ ܕܐܡܪܚ، ܣܒܒ̈ܐ ܝܢ ܥܠܬܐ ܕܝܘܢ ܠܐܟܐ ܝܠܗ ܩܐ ܡܡܛܝܬܐ ܕܡܕܥܢܘܬܐ ܩܐ ܥܠܝܡ̈ܢ ܘܥܠܝܡ̈ܬܢ، ܩܐ ܐܒܗ̈ܐ ܕܥܠܝܡ̈ܢ ܘܥܠܝܡ̈ܬܢ، ܩܕ ܐܝܬܠܢ ܠܐܟܐ ܚܘܪܙܐ ܟܠܗ ܕܐܪܒܥ ܫܢ̈ܐ ܝܢ ܚܡܫܐ ܫܢ̈ܐ ܘܐܦ ܥܠܠ ܡܢܗ ܚܘܪܙܐ ܕܗܠ ܕܪܓܐ ܕܡܠܦܢܘܬܐ ܒܘܬ ܠܫܢܢ ܘܒܘܬ ܝܪܬܘܬܢ ܘܒܘܬ ܬܐܪܝܟܢ ܘܬܫܥܝܬܢ. ܗܝܓܗ ܐܢ ܗܘܝ ܝܠܘܦ̈ܐ ܒܐܬܝܐ ܡܢ ܐܬܪ̈ܘܬܐ ܕܚܘܝܕܐ ܝܘܪܘܦܢܝܐ، ܐܗܐ ܡܢܕܝ ܦܫܝܛܐ ܝܠܗ، ܡܛܠܗ ܦܪܥܝ ܙܘܙܐ ܩܐ ܒܝܬ ܨܘܒܐ. ܕܐܟܝ ܐܢ ܐܬܝ ܝܠܘܦ̈ܐ ܡܢ ܒܕܪ ܡܢ ܚܘܝܕܐ ܝܘܪܘܦܢܝܐ؟ ܐܝܬ ܐܘܪ̈ܚܬܐ ܦܪ̈ܝܫܐ. ܒܣ ܟܒܥܐ ܐܢܫܐ ܗܘܐ ܠܗ ܨܒܝܢܐ، ܟܒܥܐ ܗܘܐ، ܟܒܥܐ ܒܥܐ. ܐܚܢܢ ܐܝܬܠܢ ܕܐܢ ܚܨܢܘܬܐ، ܡܣܒܒ ܠܝܬܠܢ ܐܬܪܐ ܬܒܝܠܝܐ. ܠܝܬܠܢ ܐܝܙܓܕ̈ܐ ܕܒܩܪܝ ܠܢ ܡܢܕܝܢ̈ܐ. ܠܝܬܠܢ ܪܫܐ ܕܐܘܡܬܐ ܕܐܡܪ، ܦܬܚ. ܡܢ ܗܕܝ ܣܒܒ ܡܢ ܙܒܢܐ، ܗܘܕܝ ܒܐܡܪܐ، ܐܢ ܠܐ ܦܬܚܬ ܒܝܬ ܨܘܒܐ ܒܕܫܬܐ ܕܢܝܢܘܐ، ܢܫܝܠܗ. ܝܥܢܝ ܐܝܒܗ ܝܠܦܝ ܠܫܢܐ ܕܝܢ، ܣܦܪܝܘܬܐ ܕܝܢ، ܥܕܬܐ ܕܝܢ، ܒܝܬ ܕܘܪܫܐ، ܡܕܪܫܝܬܐ. ܒܣ ܐܢ ܠܐ ܡܟܡܠ ܠܘܟ ܒܝܬ ܨܘܒܐ، ܒܬ ܐܙܠ. ܒܣ ܐܝ ܒܝܬ ܨܘܒܐ ܕܦܝܫܐ ܫܘܬܐܣܬܐ ܓܘ ܕܫܬܐ ܕܢܝܢܘܐ ܣܢܝܩܬܐ ܝܠܗ ܪܒܐ ܡܠܦܢ̈ܐ. ܐܡܪܝ ܛܠܝܗܝ ܡܙܒܢܐ، ܝܐܡܪܢ ܒܣ ܡܫܕܪܢ ܚܡܫܐ، ܣܢܝܩܐ ܝܘܚ ܗܘܐ ܠܚܡܫܐ، ܐܢ ܡܛܐ ܗܘܐ ܠPhD. ܝܐܡܪܢ ܠܝܬ ܠܘܟܘܢ ܟܘ ܩܛܪܐ. ܐܚܪܬܐ ܗܡ ܡܢ ܕܟܘܪܕܣܬܢ ܒܥܝ ܗܘܐ ܠܗ ܚܩ ܕܕܢܝܐ ܝܠܗ. ܢܛܠܒܝ ܗܘܐ ܣܒܒ ܐܝܬܠܢ ܚܩ. ܐܘ ܚܩ ܕܝܢ ܝܠܗ. ܗܠ ܐܕܝܘܡ ܠܐ ܟܠܝܐ. ܝܥܢܝ ܐܕܝܘܡ ܝܘܡܐ ܐܢ ܗܘܐ ܝܠܘܦܐ ܡܢ ܡܕܢܚܐ ܡܨܥܝܐ ܕܐܡܪܚ ܡܢ ܬܘܪܟܝܐ، ܣܘܪܝܐ، ܥܝܪܩ، ܐܬܘܪ̈ܝܐ ܕܝܢ، ܝܢ ܗܘܐ ܡܢ ܐܬܪ̈ܘܬܐ ܐܚܪ̈ܢܐ ܐܝܟ ܐܪܡܢܝܐ، ܓܘܪܓܣܬܢ، ܪܘܣܝܐ. ܟܕ ܗܘܝܐ. ܝܥܢܝ ܐܝܬ ܐܘܪ̈ܚܬܐ ܕܐܢܝ ܦܪ̈ܨܘܦܐ ܡܨܝ ܕܐܬܝ ܩܪܝ ܘܠܐ ܦܪܥܝ، ܝܥܢܝ ܐܝܬ ܐܘܪ̈ܚܬܐ ܐܚܪ̈ܢܐ ܕܦܝܫܝ ܐܢܝ ܦܘܪܥܢܐ ܦܪܝܥܐ ܩܐ ܒܝܬ ܨܘܒܐ ܩܕ ܐܢܝ، ܣܒܒ ܕܝܕܥܚ ܒܢܝ̈ ܥܡܢ، ܝܥܢܝ ܐܢ ܪܒܐ ܒܘܫܝܘܬܐ ܕܝܗܝ ܠܝܬܢ ܐܢ ܡܨܝܬܐ ܕܦܪܥܝ. ܡܫܪܐ ܠܢ ܡܒܬܪ ܚܙܐ ܠܝ ܕܥܡܐ ܕܝܢ ܠܐ ܝܠܗ ܗܕܟ ܚܝܡܐ ܘܪܚܝܚܐ، ܒܦܪܝܫܘܬܐ ܐܚܪܬܐ ܠܣܢܕܬܐ، ܠܩܪܝܬܐ، ܠܣܪܛܐ ܕܠܫܢܐ ܘܣܦܪܝܘܬܐ. ܒܢܫܢ ܢܝܚ ܡܚ ܡܪܝ ܛܠܘܟ، ܡܚ ܡܫܪܐ ܠܢ، ܩܕܡܝܐ ܐܝܬ ܗܘܐ ܐܪܒܥܐ ܝܪ̈ܚܐ ܒܣ ܠܫܢܐ ܕܝܢ ܐܟܐ. ܐܕܝܘܡ ܐܝܬܠܢ ܟܠ ܚܠ، ܗܡ ܒܝܕ ܗܘ ܩܪܐ. ܒܝ ܡܢܬܐ ܡܪܝܐ، ܐܢ ܗܘ ܐܚܪܬܐ، ܐܢ ܒܪܝܐ، ܒܗܘܝ ܐܢܫ̈ܐ ܕܪܫܝ، ܕܚܒܪܝ، ܒܦܪܝܫܘܬܐ ܐܢܝ ܕܝܢ ܥܬܝܪ̈ܐ. ܐܝ ܕܐܝܒܘܟ ܗܘܬ ܥܬܝܪܐ ܒܡܠܝܘܢ ܕܐܝܬܠܘܟ، ܒܣ ܐܢ ܠܐ ܡܫܘܬܦܬ، ܐܢ ܠܐ ܡܫܪܟܬ، ܐܢ ܠܐ ܥܢܬ ܝܠ̈ܐ ܕܝܘܟ، ܥܬܝܪܘܬܘܟ ܠܐ ܟܐ ܡܛܝܐ. ܠܐ ܒܬ ܠܡܚ ܓܘ ܩܒܪܐ. ܠܐ ܡܨܢ ܒܠܐ ܡܢܝ. ܚܒܪܝ ܘܠܐܚܘܬܐ ܕܝܢ ܕܐܝܬܠܗܝ ܐܘܪܚܐ، ܕܐܝܬܠܗܝ ܟܪܐ، ܕܥܢܝ ܐܢ ܝܠ̈ܐ، ܐܢ ܥܠܝܡ̈ܐ، ܕܝܢܐ ܨܚܝܐ ܠܝܘܠܦܢܐ. ܒܣ ܕܝܢ ܨܚܝܐ ܠܝܘܠܦܢܐ، ܠܐ ܒܣ ܠܝܘܠܦܢܐ ܒܚܘܕܗ، ܕܝܢ ܨܚܝܐ ܠܐܘܡܬܐ ܕܝܗ. ܕܟܒܝ ܐܢܝ. ܒܣ ܠܝܬ ܠܗ ܟܘܪܚܐ. ܐܚܬܘܢ ܐܕܝܐ ܒܥܝܚ ܥܢܘܬܘܢ. ܕܐܟܝ ܘܠ ܒܐܡܪܐ، ܒܥܘܢܘܟ ܕܐ scholarship، 4 ܫܢ̈ܐ ܠܐ ܝܢ ܟܡ ܡܢܕܝ. ܐܝܬܠܢ ܥܡܐ ܕܝܠܗ ܥܬܝܪܐ. ܘܥܡܐ ܕܝܢ ܥܬܝܪܐ ܢܒܐ، ܕܐܟܝ ܒܥܝܚ ܗܘ ܡܠܝܘܢ ܠܒܢܝܐ ܕܚܕ ܥܘܡܪܐ. ܘܐܠܢ ܒܛܠܒܐ ܡܠܝܘܢ̈ܐ. ܐܝ ܒܥܝܚ ܗܘܝܬܢ 30، 40 ܐܠܦ̈ܐ ܐܘܪܘ، ܕܚܕ ܝܠܐ كامل ܒܕܥܪ ܘܥܝܢ. ܐܝܢܝ ܝܠܗ ܐܚܪܬܐ ܛܠܒܬܝ ܡܢ ܐܚܘ̈ܬܐ ܕܝܢ ܐܬܘܪ̈ܝܐ. ܘܚܕ ܒܘܩܪܐ ܐܚܪܢܐ ܕܐܣܝܪܐ ܝܠܗ ܒܗܘܐ، ܐܝܬ ܟܐ ܚܕ ܦܪܨܘܦܐ ܕܝܘܬ ܫܘܠܘܟ ܓܘ ܚܩܠܐ ܕܠܫܢܐ ܘܣܦܪܝܘܬܐ، ܟܡܐ ܐܢܢܩܝܐ ܝܠܗ، ܟܡܐ ܐܠܨܝܐ ܝܠܗ ܠܫܢܐ ܘܣܦܪܝܘܬܐ ܩܐ ܩܘܝܡܐ ܕܚܕܐ ܐܘܡܬܐ، ܚܕܐ ܐܘܡܬܐ ܕܝܠܗ ܒܘܪܒܙܬܐ ܡܢ ܐܚܘ̈ܬܢ ܐܬܘܪ̈ܝܐ؟ ܠܝܒ ܗܘ ܥܡܐ، ܗܘܠܝ ܐܡܝܪܐ ܛܠܘܟ ܚܕ ܒܝܢܐ ܬܡܐ ܒܚܝܬܐ ܒܣܘܝܕ. ܠܝܒ ܗܘ ܥܡܐ ܕܠܐ ܠܫܢܐ. ܣܒܒ ܠܫܢܐ ܛܘܦܣܐ ܕܕܘܟܪܢܐ ܝܠܗ. ܕܘܡܝܐ ܕܐܝܬܘܬܐ ܝܠܗ. ܐܢ ܐܝܬ ܠܐ ܗܘܐ ܠܘܟ ܠܫܢܐ، ܠܝܒܘܟ ܩܪܬ ܓܢܘܟ ܒܐܡܪܘܟ ܠܐܬܘܪܝܐ. ܐܢ ܠܐ ܗܘܐ ܠܘܟ ܣܦܪܝܘܬܐ، ܒܗܘܬ ܡܛܡܪܐ. ܣܒܒ ܚܕ ܥܡܐ ܓܙܘ ܠܝܒ ܒܗܘ ܡܚܫܒܐ ܒܕܗܒܐ ܝܢ ܒܟܣܦܐ، ܐܠܐ ܒܡܐ ܓܙܐ ܐܝܬܠܗ ܕܥܬܝܪܘܬܐ، ܕܣܦܪܝܘܬܐ ܘܕܠܫܢܐ. ܡܢ ܗܕܝ ܣܒܒ ܟܐ ܒܥܐ ܥܡܢ ܪܓܫ ܒܐܢܐ ܡܢܕܝܢ̈ܐ. ܐܢ ܒܥܘܟ ܦܝܫܘܟ ܐܬܪܐ، ܐܘܡܬܐ، ܥܡܐ ܦܪܝܫܐ، ܡܚܡܪܢ ܠܓܢܢ، ܐܚܪܬܐ ܓܢܢ ܠܓܢܢ، ܠܐ ܗܘܝܐ ܥܝܢܘܟ ܠܐܝܕܐ ܕܐܢܓܠܣܢܝܐ، ܝܢ ܠܐܡܪܝܟܝܐ، ܝܢ ܦܪܢܣܝܐ، ܝܢ ܠܐܘܪܘܦܢܝܐ، ܝܢ ܠܫܝܢܘܝܐ، ܡܢܝ ܕܗܘܐ. ܐܢ ܠܐ ܗܘܝܐ ܥܝܢܘܟ ܠܓܢܘܟ ܠܓܢܘܟ، ܦܚܐ ܠܐ ܥܝܢ. ܐܝܢܐ ܡܢܕܪܫ ܐܢܐ ܐܬܪ̈ܘܬܐ ܡܘܪܕܢܐ ܘܠܢ ܐܝܩܪܐ ܩܐ ܠܫܢܢ ܘܣܦܪܝܘܬܢ ܐܝܡܢ ܕܝܢܐ ܦܬܚܐ ܚܘܪܙܐ ܓܘ ܒܝܬ ܨܘܒܐ ܕܝܗܝ. ܒܣ ܡܢܝ ܝܠܗ ܩܪܝܐ ܓܘ ܕܐܢܝ ܚܘܪܙܐ، ܩܐ ܛܘܦܣܐ ܓܘ ܕܐܢܝ ܚܘܪܙܐ ܕܝܬܘܢ، ܕܐܢܝ ܕܪܫܐ ܕܝܬܘܢ ܘܠܐ، ܡܢܝ ܝܢܐ؟ ܐܣܦܢܝܐ ܝܢܐ ܒܩܪܝܐ ܝܢ ܐܝܬ ܐܦ، ܠܐ، ܠܐ، ܡܫܪܐ ܠܗ ܒܐܬܝܐ، ܐܝܬܠܢ ܐܘ، ܐܝܬܠܝ ܚܕ ܝܠܐ ܪܒܐ ܟܫܝܪܐ ܘܡܚܝܬܐ ܡܪܚܝܫܢܐ، ܡܘܚܐ ܝܐ ܡܘܩܐ، ܘܐܝܕܐ ܡܢ ܦܘܠܘܢܝܐ. ܘܠܐ، ܢܝܚܐ ܢܝܚܐ، ܒܣ ܥܡܐ ܕܝܢ ܠܐ ܪܓܫܐ ܒܐܚܪܬܐ. ܐܢܐ ܒܟܝ ܠܐ ܩܪܐ ܠܗ. ܣܒܒ ܐܢܐ ܡܢܕܝܢ̈ܐ ܠܐ ܥܒܝܕܝ ܠܝܬܐ، تمام، ܦܢܚ ܪܐܝ ܐܝܬܠܗ ܗܩ. ܒܣ ܒܦܪܝܫܘܬܐ ܠܝܠܕ̈ܐ ܕܐܘܡܬܐ ܕܝܝ، ܠܒܢܝ̈ ܐܘܡܬܐ ܕܝܝ ܘܢܡܬܚܡܝܢܐ. ܟܡܐ ܬܘܝܐ ܚܕ ܐܢܫܐ ܢܘܟܪܝܐ ܕܝܠܗ ܒܩܪܝܐ ܚܕ ܠܫܢܐ ܕܠܐ ܝܠܗ ܕܓܢܗ ܕܝܗ، ܠܐ ܗܘܐ ܡܨܝܢܐ ܟܡܐ ܬܘܝܐ ܐܝܟ ܚܕ ܕܝܠܗ ܠܫܢܐ ܕܓܢܗ ܕܝܗ ܕܝܠܗ ܒܪܝܐ ܘܡܨܚܠܝܐ ܕܗܘ ܠܫܢܐ. ܡܢܘ ܚܕ ܡܬܠܐ. ܕܐܝܡܐ ܕܡܗܘܝܐ ܚܕ ܒܪܘܢܐ، ܕܐܢ ܕܝܠ ܒܪܘܢܐ، ܐܝ ܡܪܐ ܒܝܘܠܐ. ܒܬܪ ܡܪܐ، ܨܢܝܐ ܫܩܠܐ ܠܗ ܘܚܡܩܐ ܠܗ. ܐܢ ܐܚܢܢ ܠܐ ܡܚܡܚ ܠܫܢܢ ܒܝܗ ܐܘܪܚܐ، ܠܝܬ ܟܘ ܐܘܪܚܐ ܐܚܪܬܐ ܕܐܝܬ ܩܡܬ ܘܦܝܫܬ ܐܘܡܬܐ ܘܦܝܫܬ ܐܬܪܐ ܘܦܝܫܬ ܥܡܐ. ܠܫܢܐ ܚܕ ܡܢܕܝ ܡܚܕܝܬ ܓܙܐ ܕܝܘܟ، ܘܓܙܐ ܩܕܡܝܐ. ܐܝܒܘܟ ܗܘܐ ܠܘܟ ܡܠܝܘܢ̈ܐ، ܐܝܒܘܟ ܗܘܐ ܠܘܟ ܡܠܝܪ̈ܐ. ܒܣ ܐܢ ܠܐ ܡܦܠܚܬ ܠܗܝ ܕܡܗܕܪܬܐ ܕܫܬܐܣܬܐ ܕܐܘܡܬܐ ܕܝܘܟ، ܕܐܬܪܐ ܕܝܘܟ، ܕܠܫܢܐ ܕܝܘܟ، ܠܐ ܡܛܝܬ ܫܘ ܕܘܟܬܐ. ܗܕܟ ܝܠܗ، ܗܕܟ ܝܠܗ. ܘܐܢܝ ܟܘܪܕܝܐ ܝܠܦ ܠܗ ܡܢ ܙܒܢܐ. ܐܕܝܘܡ ܐܝܬܠܗܝ ܒܝܬ ܨܘܒܐ ܒܟܠ ܕܘܟܢ̈ܐ. ܘܐܢܝ ܡܢ ܩܕܡ ܙܒܢܐ ܠܝܬ ܗܘܐ ܠܫܢܐ. ܗܝ ܦܝܫܝ ܗܘܘ ܪܥܝܐ ܕܝܢ. ܪܥܝܐ ܕܝܘܟ ܦܝܫܐ ܪܫܐ ܕܝܘܟ ܐܕܝܘܡ. ܐܕܝܘܡ ܟܐ ܒܥܐ ܫܩܠ ܕܡܝܐ ܡܢܗ، ܡܐ ܟܐ ܒܥܐ ܠܥܒܕܐ. ܠܐ، ܐܢܝ ܡܢ ܗܝܟ ܡܢܕܝ ܡܛܪܘܣܐ ܝܢܐ ܡܢܕܝ، ܘܐܚܢܢ ܐܝܬܠܢ ܓܙܐ ܛܝܡܢ̈ܐ. ܒܣ ܐܚܢܢ ܐܝܬܠܢ ܚܕ ܚܠܛܐ ܪܒܐ. ܟܠ ܥܕܢܐ ܗܘܠܢ ܐܣܝܪ ܗܘܢܢ، ܬܚܡܢܬܢ، ܕܘܟܪܢܢ، ܡܪܢ، ܦܨܚܘܬܢ ܒܙܒܢܐ ܕܥܒܪ. ܙܒܢܐ ܥܒܝܪܐ. ܐܚܢܢ ܐܬܘܪ̈ܝܐ ܫܘܠܛܢܐ ܕܕܘܢܝܐ. ܐܚܢܢ ܐܬܘܪ̈ܝܐ ܝܘܚ ܗܘܐ. ܗܘܠܢ ܝܘܚ ܗܘܐ، ܝܘܚ ܗܘܐ. ܒܣ ܣܡܝ ܟܐ ܒܗܘܚ. ܝܘܚ. ܘܡܕܚ ܩܐ ܕܘܢܝܐ ܡܢܝ ܝܘܚ. ܩܕܡܝܐ ܡܫܪܐ ܒܝܕ ܒܠܫܢܐ. ܐܢ ܡܫܪܐ ܠܘܟ ܒܠܫܢܐ، ܐܝܒܘܟ ܙܚܘܠ ܕܪܟܐ ܐܚܪܢܐ. ܐܢ ܠܐ، ܡܫܝܠܐ. ܥܕܢܐ ܕܚܙܢ ܐܚܘ̈ܬܐ ܕܝܝ، ܘܐܢܝ ܠܐ، ܟܐ ܒܥܐ ܠܐ ܦܗܡܝ ܠܝ ܐܚܪܬܐ ܒܐܘܪܚܐ ܚܠܛܐ. ܐܚܘ̈ܬܐ ܕܝܝ ܟܐ ܟܬܒܝ ܠܚܕܕܐ. ܓܡ ܥܪܒܝ ܟܬܒܝ. ܐܢܐ ܒإنجليزي، ܝܢ ܒܠܫܢܐ ܕܝܢ. ܕܐܟܝ ܐܕܝܐ ܠܝܬ ܚܕ ܡܢܕܝ ܕܐܚܪܬܐ ܥܕܢܐ ܕܟܬܒܬ ܒܟܠܗ ܕܘܢܝܐ ܗܘܝܐ ܒܠܫܢܘܟ. ܡܣܒܒ ܐܚܢܢ ܠܐ ܝܘܚ ܪܫܡܢܐ ܡܢܕܝܢ̈ܐ. ܣܒܒ ܐܚܢܢ ܫܘܠܢ ܒܙܒܢܐ ܥܬܝܩܐ، ܫܘܠܢ ܒܙܒܢܐ ܕܥܒܪ، ܙܒܢܐ ܥܒܝܪܐ. ܐܕܝܐ ܐܬܐ ܠܗ ܥܕܢܐ ܕܗܘܚ ܒܙܒܢܐ ܕܩܐܡ ܘܝܢ ܙܒܢܐ ܡܬܚܡܢ ܙܒܢܐ ܕܥܬܝܕ. ܐܢ ܡܬܚܡܢ ܠܗܘ ܡܢܕܝ، ܐܝܒܢ ܥܒܕܚ ܒܘܫ ܡܢܕܝ ܡܢ ܟܠ ܐܢܫܐ. ܣܒܒ ܐܢ ܐܬܘܪ̈ܝܐ ܕܪܝܢ ܓܢܗ ܗܫ ܕܐܘܪܚܐ، ܡܟ ܐܪܝܐ ܙܪܝܙܐ ܝܢܐ. ܒܣ ܐܝܕܡܝ ܗܠ ܡܬܝ ܓܢܗ ܩܕܡ. ܣܒܒ ܐܕܝܐ ܐܝܬܠܢ ܚܕ ܩܛܪܐ ܪܒܐ ܦܪܝܫܐ ܝܘܚ. ܚܠܘܐ ܒܠܐ، ܚܠܘܐ ܒܠܐ، ܡܚܕܝܬ ܦܝܫܐ ܝܘܚ ܐܢܐ ܩܒܝܠܐ ܙܒܢܐ ܩܕܡܝܐ. ܒܦܪܝܫܘܬܢ ܒܠܐ ܥܕܬܢܝܐ. ܐܘܐ ܡܢܕܝ ܟܐ ܒܐܬܝܐ. ܟܐ ܒܗܘ ما بين ܕܝܢܐ ܚܘܒܐ. ܐܢ ܗܘ ܚܘܒܐ، ܐܝܒܢ ܥܒܕܚ ܡܗܝ ܕܟܐ ܒܥܚ. ܐܘܐ ܡܢܕܝ ܗܘ، ܐܚܘܬܝ، ܚܘܒܐ ܘܬܦܩܘܬܐ ܘܒܦܪܝܫܘܬܐ ܟܫܝܪܘܬܐ ܬܐ ܐܗܐ ܐܘܡܬܐ، ܐܕܝܘܐ ܚܕ ܝܘܡܐ ܐܘܡܬܐ ܕܐܘܡܘܬܐ، ܥܡܐ ܕܥܡ̈ܐ ܘܪܫܐ ܕܐܘܡܘܬܐ. ܗܕܟ ܝܢܐ. ܪܒܐ ܒܣܝܡܐ ܩܐ ܕܐܗܐ ܚܒܪ̈ܢܐ ܛܝܡܢ̈ܐ. ܐܝܟ ܕܝܕܥܚ ܐܕܝܘܡ ܝܘܡܐ ܟܟܐ ܝܠܗ ܝܘܠܦܢܐ. ܘܚܕ ܐܢܫܐ ܩܪܝܐ ܘܝܠܝܦܐ ܒܘܫ ܡܨܐ ܟܬܒ. ܠܐ ܝܘܢ ܒܐܡܪܐ ܟܠ ܚܕ ܩܪܝܐ ܝܠܝܦܐ ܝܠܗ، ܘܠܐ ܝܘܢ ܒܐܡܪܐ ܟܠ ܚܕ ܐܢܫܐ ܕܠܐ ܝܠܗ ܩܪܝܐ ܠܐ ܝܠܗ ܝܠܝܦܐ. ܒܣ ܒܐܡܪܐ ܝܘܢ ܐܝܡܢ ܕܝܠܗ ܥܒܪܐ ܐܢܫܐ ܓܘ ܚܩܠܐ ܝܘܠܦܢܝܐ، ܒܡܛܝܐ ܝܠܗ ܠܕܪܓܐ ܥܠܝܐ، ܗܠܒܬ ܡܕܥܝ ܕܝܗ ܒܙܝܕܐ ܝܠܗ، ܝܕܥܝ ܕܝܗ ܒܙܝܕܐ ܝܠܗ. ܘܐܦ ܐܢܫ̈ܐ ܢܘܟܪ̈ܝܐ ܒܘܫ ܗܘܝ ܠܗ ܐܝܩܪܐ ܩܐ ܕܗܘ ܡܢܕܝ ܕܝܠܗ ܟܬܒܐ ܠܗ. ܘܐܚܬܘܢ ܡܝܩܪܘܬܘܟܘܢ ܗܘܠܘܟܘܢ ܛܒܝܥܐ ܘܦܪܝܣܐ ܚܕ ܡܢܝܢܐ ܕܟܬܒ̈ܐ. ܐܝܬܠܢ ܥܕܢܐ ܕܡܚܟܚ ܒܣ ܕܝܗ ܝܢ ܫܒܩܚ ܠܗ ܩܡ ܒܬܪ ܕܝܗ؟ ܡܚܛܠܒ ܒܘܟ، ܒܣ ܒܚܝܬܐ ܒܟܪܝܘܬܐ، ܟܬܒܢ ܐܚܪܝܐ ܕܡܘܦܠܛ ܠܢ، ܕܝ ܩܡ ܦܠܛ ܚܕ ܟܬܒܐ ܓܘ ܨܪܝܡܬܐ ܦܠܛ ܚܕ ܟܬܒܐ ܕܝܢ ܒܓܕ ܐܘ ܗܘ ܟܬܒܐ ܩܕܡܝܐ ܕܚܨ ܕܚܕ ܝܘܩܢܐ ܕܝܢ، ܟܠ ܟܬܒܐ ܒܝܘܩܢܐ ܕܝܢ ܒܣ ܟܬܝܒܐ ܒܠܫܢܐ ܕܝܢ. ܟܠ ܥܕܢܐ ܡܚܟܚ ܫܝܘܩܢܐ ܬܚܡܝܢܘܟ، ܐܚܪܬܐ ܝܘܢܝܐ ܝܢܐ، ܒܝܙܢܛܝܐ ܝܢܐ. ܝܕܥܬ ܐܝܟܐ ܩܡ ܠܝ ܝܘܩܢܐ؟ ܒܐܘܪܗܝ. ܡܢ ܐܘܪܗܝ ܫܩܝܠ ܕܘܡܝܐ، ܐܕܝܘܡ ܦܝܫܐ ܐܘܪܗܝ ܕܘܡܝܐ ܕܐܚܪܬܐ ܕܝܘܩܢܐ. ܡܚܕܝ ܕܝܠܗ ܡܚܫܒܐ ܨܘܪܬܐ ܕܐܚܪܬܐ ܕܓܢܣܐ ܕܡܫܝܚܐ. ܡܫܝܚܐ. ܐܕܝܘܡ ܩܡ ܦܠܛ ܚܕ ܟܬܒܐ ܕܝܢ ܓܘ ܨܪܝܡܬܐ ܪܫܘ. ܒܣ ܚܕ ܡܢܕܝ ܒܘܫ ܐܚܪܬܐ ܕܐܢܐ ܠܝܬ ܐܠܝ ܒܘܫ ܡܢ ܟܠ ܐܚܪܢܐ. ܢܩܠܐ ܩܕܡܝܬܐ ܝܠܗ. ܦܠܛ ܠܗ ܚܕ ܟܬܒܐ ܕܓܪܡܬܝܟ ܕܠܫܢܐ ܕܝܢ ܒܠܫܢܐ ܐܣܦܢܝܝܐ. ܓܘ ܟܠܗ ܬܫܥܝܬܐ ܕܐܣܦܢܝܐ ܠܝܬ ܕܠܫܢܐ ܣܘܪܬ. ܡܢ ܕܘܢ. ܕܐ ܠܫܢܐ ܕܪܝܐ. ܐܝ، ܡܚܕܝܚ ܡܚܟܝ ܐܢܐ ܘܝ. ܡܢ ܣܒܒ ܐܕܝܘܡ ܟܐ ܒܥܐ ܠܫܢܢ ܗܘܐ ܢܝܚܐ ܢܝܚܐ ܡܬܐ ܫܬܐܣܐ ܕܝܗ. ܘܐܝܬ ܚܕ ܟܬܒܐ ܟܬܝܒܐ ܒܠܫܢ̈ܐ ܦܪ̈ܝܫܐ، ܟܬܒܐ ܕܬܘܪܨ، ܒܣ، ܒܣ ܩܠܐ ܐܚܪܢܐ. ܐܕܝ ܟܬܒܐ ܩܡ ܡܬ ܡܬܪܓܘܡ ܗܡ ܠܫܢܐ ܦܪܢܣܝܐ. ܡܢ ܬܡܪܝܐ ܒܥܒܕܘܟ ܗܡ ܠܫܢܐ ܐܢܓܠܝܣܝܐ. ܣܒܒ ܓܘ ܟܬܒܐ ܡܐ ܥܒܕ ܠܝ. ܐܚܢܢ ܝܠܝܦܐ ܟܬܒܐ، ܒܣ ܢܒܪܚ ܓܘ ܕܘܪܫܐ ܕܠܫܢܐ، ܠܫܢܐ ܡܚܕܝܐ ܕܡܬܚ ܒܢܝܢܐ ܕܒܬܐ ܝܠܗ. ܟܐ ܡܫܪܬ ܡܢ ܐܪܓܐ ܗܠ ܡܛܬ ܠܓܪܐ. ܐܘܡ ܟܕ ܟܐܦܐ ܐܝܬܠܗ ܕܘܟܬܗ. ܐܢ ܠܐ ܡܬܠܚ ܕܐܕܐ ܒܐܪ. ܗܡ ܠܫܢܢ ܗܕܟ ܝܠܗ. ܡܐ ܥܒܕ ܠܢ، ܡܬܒ ܠܢ ܐܚܪܬܐ، ܬܠܬܐ ܝܡܪܝ ܠܗ morphology and syntax. ܒܠܐ ܫܡܝܐ ܘܒܠܐ ܡܠܬܢܝܐ. ܐܕ ܐܚܢܢ ܐܕܝܘܡ ܠܫܢܐ ܕܝܢ، ܐܡܝ ܝܠܐ ܕܝܢ ܟܐ ܒܥܐ ܝܠܦ ܠܫܢܐ، ܐܕܝܐ ܕܐܟܝ ܝܠܗ ܒܢܝܐ، ܕܐܟܝ ܝܠܗ ܐܣܝܪܐ، ܕܐܟܝ ܝܢܐ ܩܢܘܢ ܕܠܫܢܐ ܕܝܢ. ܠܐ ܒܣ ܟܐ ܒܥܐ ܝܠܦ ܩܪܝܐ ܘܡܫܡܘܫܐ ܘܝܢ ܙܡܪܐ ܝܕܥܬ ܠܫܢܐ. ܠܐ، ܟܐ ܠܫܢܐ ܐܝܬܠܗ ܡܟ ܟܠ ܠܫܢܐ ܐܚܪܢܐ. ܐܝܬܠܗ ܥܘܡܩܐ. ܐܝܬܠܗ ܥܘܡܩܐ، ܐܝܬܠܗ ܒܢܝܢܐ. ܐܢ ܠܐ ܒܢܝܢܘܬܐ ܐܣܪܬ ܠܗ، ܠܐ ܒܘܟ ܩܪܬ ܠܗ. ܡܢ ܗܕܝ ܣܒܒ، ܐܘܐ ܟܬܒܐ ܒܝܕ ܬܚܡܢܬܐ ܡܘܦܠܛ ܠܝ. ܘܐܗܐ ܟܬܒܐ ܕܝܗ ܝܠܗ ܦܠܝܛܐ ܚܕܬܐ ܝܠܗ ܝܢ ܡܢ ܩܕܡ ܥܕܢܐ؟ ܕ2015. ܘܦܝܫܐ ܝܠܗ ܡܘܦܠܚܐ ܓܘ ܕܪܫܘܟܘܢ ܠܐܟܐ ܓܘ ܗܘ ܐܕܝ ܟܠ ܬܠܡܝ̈ܕܐ ܕܝܝ ܕܐܬܝ ܥܒܪܝ، ܐܚܪܬܐ ܩܕܡܝܐ ܟܬܒܐ ܩܕܡܝܐ ܕܫܩܠܝ ܝܘܢܝ. ܘܓܘ ܕܐܗܐ ܟܬܒܐ ܐܦ ܟܬܝܒܘܬܘܢ ܚܕܐ ܡܫܘܚܬܐ ܒܠܫܢܐ. ܠܝܬ ܠܢ ܪܒܐ ܕܩܪܚ ܠܗ ܟܠܗ، ܡܨܬ ܩܪܝܬܘܢ ܚܕܟܡܐ ܚܘܩ̈ܐ ܡܢ ܕܐܗܐ ܡܫܘܚܬܐ؟ ܐܝܢ، ܒܣܡܐ ܠܘܟ. ܦܩܕܘܢ، ܪܒܐ ܐܝܩܪܐ ܓܘܪܐ ܒܬ ܗܘܐ ܩܐܠܢ. ܒܝܘ ܒܬ ܬܡܘܚ، ܗܐ؟ ܣܒܒ ܗܘ ܡܐ ܐܡܪ ܕܝܘܢ ܒܩܪܢ ܗܕܐ ܘܠܝ ܩܪܐ ܠܗ ܗܡ، ܩܐ ܐܡܪܢ ܒܐܚܪܬܐ ܩܕܡܝܐ ܒܐܘܪܡܝܐ. ܣܒܒ ܛܠܬ ܒܣܦܪܢ ܒܬܪ ܬܡܠܝ ܦܬܚܡܐ ܐܚܪܝܐ، ܠܐ ܗܠܝ ܗܘܐ ܠܝ ܫܢܬܝ، ܣܒܒ ܪܒܐ ܢܦܨܚܝ ܥܒܕ ܠܝ ܚܕ ܡܢܕܝ ܕܥܡܕܝ. ܡܢ ܗܕܝ ܣܒܒ ܝܡܢ ܟܒܢ ܗܘ ܫܘܠܡܐ، ܠܐ ܐܢܫܐ ܟܬܒ 10، 15 ܦܬܘܬ̈ܐ، ܐܠܐ ܒܣ ܕܐ ܦܬܐ. ܘܡܝܕܐ ܒܩܪܢ ܠܘܟܘܢ ܒܣܡܐ ܠܘܟܘܢ. ܒܫܘܠܡܐ ܕܐܬܝ ܟܬܒܐ، ܠܐ ܟܛܥܢ ܠܫܘܒܚܐ ܘܕܗܒܐ، ܒܠܚܘܕ ܟܒܢ ܩܪܒܐ ܠܫܢܐ ܕܝܡܐ ܘܐܒܐ. ܦܨܚܘܬܝ ܠܐ ܐܝܬ ܠܗ ܫܘܠܡܐ، ܡܣܒܒ ܠܫܢܝ ܘܠܝ ܠܦܗܡܐ. ܬܟܪܬ ܠܝ ܟܕ ܩܪܬ ܐܗܐ ܦܬܚܡܐ، ܒܚܕܘܬܐ ܘܦܨܚܘܬܐ ܕܠܐ ܬܝܡܐ. ܐܘ ܝܠ̈ܐ ܕܐܘܡܬܝ ܘܐܬܪܝ، ܐܚܬܘܢ ܡܟܠܘܬܘܢ ܕܡܥ̈ܐ، ܕܠܐ ܐܚܪܢܐ ܬܒܪ ܠܒܝ ܒܢܫܝܬܐ ܕܠܫܢܐ ܕܐܘܡܬܝ. ܠܫܢܢ ܫܦܝܪܐ ܝܠܗ ܡܢ ܟܠ ܡܢܕܝ. ܠܐ ܫܒܩܬ ܠܗ ܕܠܐ ܦܪܫܬ ܡܢܝ، ܡܣܒܒ ܕܠܐ ܠܫܢܐ ܒܪܚܩܬ ܡܢܝ. ܐܢ ܐܬܝܐ ܐܝܐ ܐܠܝ، ܗܡ ܐܝܬ ܒܡܝܬܐ ܕܐܡܝ. ܒܠܫܢܘܟ ܒܝܕܥܬ ܐܝܬܘܬܘܟ ܘܓܢܒܪܘܬܐ ܕܫܡܘܟ. ܩܪܝܐ ܘܟܬܒܐ ܒܠܫܢܘܟ ܗܘܝܐ ܥܬܝܪܘܬܘܟ. ܝܘܠܦܢܘܟ ܟܕ ܥܡܘܩ ܘܪܘܚ ܒܦܬܚܝ ܥܝܢܘܟ، ܐܝܓܗ ܒܚܙܬ ܘܒܪܥܫܬ ܒܓܙܐ ܕܐܘܡܬܘܟ. ܐܢ ܐܝܬܠܘܟ ܥܡܐ ܘܐܬܪܐ ܘܠܫܢܐ، ܠܐ ܟܗܘܬ ܣܢܝܩܐ ܦܕܐ ܕܢܐ. ܐܢ ܐܬܬ ܠܗܘ ܕܪܟܐ ܟܡܝܠܐ ܘܗܘܢܢܐ، ܒܬܟܪܬ ܠܒܪ ܐܘܡܬܐ ܪܚܝܩܐ ܠܠܫܢܐ. ܐܢ ܐܬܐ ܠܘܟ ܗܠ ܐܕܝ ܦܬܐ، ܫܘܠܐ ܒܗܘܐ ܠܘܟ ܐܕܝ ܫܬܐ. ܠܐ ܢܫܬ ܐܘܐ ܡܢܕܝ. ܒܡܠܦܬ ܠܒܪܘܢܐ ܘܒܪܬܐ ܠܫܢܐ ܘܩܠܐ ܘܩܝܢܬܐ. ܐܕܝ ܒܗܘܐ ܛܠܘܟܘܢ ܟܠܘܟܘܢ ܒܢܝ̈ ܐܘܡܬܐ ܕܝܝ ܕܝܘܬܘܢ ܒܐܪܒܥ ܦܢܝ̈ܬܐ ܕܕܘܢܝܐ. ܒܫܝܢܐ ܒܛܒܬܐ. ܒܣܝܡܐ ܪܒܐ ܪܒܐ، ܐܝܬ ܗܘܐ ܠܢ ܪܒܐ ܡܚܟܝܬܐ ܘܒܘܩܪ̈ܐ، ܒܣ ܕܐܢܐ ܘܟܠ ܝܠܝ ܩܬܝܠܐ. ܚܕ ܩܨܐ. ܒܣܝܡܐ ܪܒܐ ܪܒܐ. ܪܒܐ ܒܣܝܡܐ.